Hallelujah.
Hallelujah. Le hem la shukuri. Hallelujah. Le hem la shukuri. Bibona na sonsa. Moshine kana rapu. Hallelujah. Chete un lo sa. Bibode un ki kiendo lepsi. Era na sochia. Bibode ki de hena mo bi bona to hachi. Hallelujah. Amahe umti achu. Bolehi varamashi. Hallelujah. Jisu hetu heramana kolomna atli khula Jisu de herama pe katra pe tinga chi hallelujah ahma Jisu pe ki ahma Jisu de ho chi ahma Jisu pe ki atli Jisu de na pe ki atli pueno de na pe ki atli shu de ngi de na pe ki mi hu de na pe ki tawre mye ko de na Jisu ke na te hallelujah hallelujah Jisu e pu ga pa che pu ga bo mo shi do me na ha na do mi me hu na pe ba ဒီဘာရောနေကြတဲ့ဘာကြီးကြီးကဒီဘာကိုရောအိဘုံကကျွန်တော်ကပြပါဒီဘာနဲ့ဆက်နေပြလဲဆက်ပြကြည့်ရုံနဲ့ချစ်တူတူပလာပင်ဟာလေလုယာဘုံတဲ့ဒီဘာအလုံးတူရချီဘုံမွှေရှိနတ်ပြအနောက်မြေကနမလာခေနမလာခေနဘာချေကဟိနောမြေကတာချစ်တူကနဘာချေကဟိနောမြေကဘုံမအလံကဘုံပဲချီဟာလေလုယာဘုံအတူအမေရိကတဲ့ချိုးပါအတွေ့တူကကုနေငော ပါပါဟုတ်ပဲအမေရိကရာတကကအစ္စရေမင်ဖြစ်ရမောအစ္စရေမင်ဖြစ်ရမောချအချီဟာမောနတုံတော်တယ်ဒီပေါ်နတုံတော်ဟဲ့ဒီကဲမင်တော်တုံတော်ဟဲ့ကိုကဲကနေတော့ကဲလူကဘုံကိုခချီချာနာမင်ချာဟာလေလုယာလေဖြစ်ကအစ္စရေအလူဘောက်ခဲခဲအဲ့ဒီအုတ်တူတာမလဲအမေဟီရောမလဲအမေချောနာမလဲမရထလာလဲအတူနေကကြလေဖြစ်လူကခဲ ဟာလေလုယာအကောလာအကောလာနတ်ချီနဟာကနမောနမီတောကနတ်ချီနဟာကတုံတောမြတ်ကလူကနတ်ချီလာဆွဲဆွဲဘာလဲချီနေတဲ့နမောကုတာယီချီတဲ့အတုံပိတဲ့ဂျီရှုခရစ်ကနဟာလေလုယာအေမနောပချေယီရှုပိကိဘတောရှိဘိဘကဟောနောကဟောရကဒနောရာနာကေဘိဘနရီဘတောဆနာလေးချောရှိဟာလေလုယာနဖွေနောဘိဘမေဆောချောရှိ တတဲ့တော့နရှုတော်မြတ်ကိုဘိဘဟိနောတောကဘဝချီနပြနနေကဘိဘဟိနောပြပါမောဟာလေလုယာယေတုနာနမေကဘိဘဟိနောဘိဘဟိတောတောမြတ်ကနချေယေတုနာခိုရစပြောနမေကဘိဘဟိစချေဟာလေလုယာဘိဘယေတုနာနေဘုနောကဟုချောနောချေအဘချေမီတနောဆယေတုနာနေတဲ့နောအိမကဟုချောနောတောချေယေတုနာရကလောနောကဘိဘဖွေနောလောကချေဟာလေလုယာမဘောရမေလောကနလောပုကမြတ်ကဘိဘဟိနောအလောကချေဒီဘနဘုရားကိ ตัวเกตุยเอมานุลปะเชียดีปอดอกะผัวสะบุตะติหูเวอะกะละฮาลาปิปอดะชุนอปะเสอะโตโตลามาริยาอะตะเนปะเชบะดิทอยงบัวบัวเฮเลตวยอะหิงเกะกุคุนอลาปะเชนะทอลาติทอบัวเวสะเอตุคีมาอะตุเนมาจิวอลุติจุฮาลาอะงิยะปงอยาเสบอ